केनो बारंडा दी पाठ पढ़ा चली तो केनो गाँ खुलते खेलुचन छुआ पश्चिम ओडिशार भिन भिन जिलानु विपर्यस्त स्कूल व्यवस्थार दुरुस् मास्टर नहीं लगे केते जगाने अभिभावक मान ही छुआ मान को स्कूल नहीं छाड़बा देखुनी रिपोर्ट स्कूल रे नहीं ना मास्टर गाँ खुली थी खेलुचन छुआ कहला जीमु स्कूल मास्टर थिले तो पढ़मु पाठ हाते बही खाता पेंसिल बतले धरिचन बैट बॉल दस रु चार स्कूल रे रहवा बतले गाँ खुली रे खेलुचन छात्र छात्री इदुरु सुवर्णपुर जिला सदर ब्लक बहिर्खमन गाँ गाँ स्कूल रे प्रथम नु अष्टम श्रेणी तक थिबा बेले 90 छात्र छात्री भी अच्छन हेले पढ़ा बाके मास्टर नैन जेंथिले गीत छुआ मान को स्कूल के नै छड़बार अभिभावक सार घर नै आसे था जे ना आसे सार नै आसे के पढ़ाबा हमको मास्टर दरकार हो चाहे हम पढ़ी जे मु स्कूल हमर गाँव रे 90 टा छुआ पढ़ी जाउ छन 1 रु 8 क्लास तक पढ़ी छन मास्टर माने नै न स्कूल रे गुटे जुड़े अछन बले छुआ माने पढ़ी जाई नै पारबा मास्टर नै न जी नाई पाठ पढ़ावार छुआ मैंने पाठ नहीं पढ़ले भविष्य अंधार जीवा छुआ मैंने हेन लगे खेलुचन बुलुचन पढ़ी ना जीवा पाठ टे पढ़ले ऊपर के उन्नति कर पार्बे ऊपर के उठी पार्बे बढ़ी पार्बे तांगर भविष्य उज्जवल है से लगे छुआ मन को आम पाठ पढ़ावार के चाहूँ छुआ मैंने पढ़ी ना जीवार जे हमर माँ बापार मन बहुत दुखित अच्छे स्कूल रे शिक्षक अच्छन मात्र दुई छन प्रधान शिक्षक ऑफिस कामे गले रहसन जने शिक्षक एंता थिरे केंता पाठ पढ़ाबा कहिचन अभिभावक मास्टर दाबी रे केतने प्रतिवाद कलुन हेले किछि फायदा नाही साड़ी बाबदे पछराबानु मास्टर कम अच्छा शिक्षक निजुक्ति हेले दिया जीबा कहिछन जिला शिक्षा अधिकारी शिक्षक अभाव नेगिरी स्कूल टा ताला दिया हिदला 22 तारिख रे भी डिस्टर्ब हिदला तबर एटा मजर दुई दिन आमे खुली थिलु भी फेर पुनी से माने ताला देथिले बाकी से माने स्थानीय माने पिता माता एसएमसी मेंबर सरपंच वार्ड मेंबर समस्ते मिसिगिरी ସେମାନେ ତାଙ୍କର ମନରେ କେନ୍ ପ୍ରକାର ବିଚାର କଲେ ଆର୍ ସ୍କୁଲଟା କାଲି ଖୁଲିଲେ 12:45ରେ କିନ୍ତୁ ଛୁଆମାନେ ପଢ଼ି ନାଇଁ ଆସବା ସ୍କୁଲ ନାଇଁ ଆମେ ଆମର ପ୍ରଶାସନକେ ଆମେ ଜଣେଇ ଦେଇଛୁଁ ବାକି ସେମାନେ ନେଇ ଦେବାର ସେ ଉପରେ ଆର୍ କାଣା କର୍ମା ଯେନ୍ଟା ଟିଚର୍ ଯୁଡ଼େ ଅଛନ୍ ଗୋଟେ ତ ହେଡ଼ମାଷ୍ଟର୍ ସେ ଅଫିସ୍ କାମ ରହୁଛେ ଆର୍ ଗୋଟେ ଟିଚର୍ 90ଟା ଛୁଆକେ କେନ୍ତା କରି ପାଠ ପଢ଼ାବି ଭବିଷ୍ୟତରେ ଆମର ପିଲା ଛୁଆ ଜୀବନଟା ଅନ୍ଧାର ହେବା ଗାଁବାସୀ ଆମର ଦାବି ଅଛେ ଯେ ଆମକୁ କେନ୍ତା କରି ମାଷ୍ଟର୍ ଭରିପୂର୍ଣ୍ଣ ଦଉନ୍ ଯେ ଆମର ଛୁଆମାନଙ୍କୁ ଠିକ୍ ପାଠ ସାଠ ପଢ଼େଇ ପାରିବେ ସେନ୍ତା କଳାହାଣ୍ଡି ଜିଲ୍ଲା ଜୁନାଗଡ଼ ବ୍ଲକ କର୍ଲାକଡ଼ ପ୍ରାଥମିକ ବିଦ୍ୟାଳୟ ଉପରେ ନଜର ପକାଉ ପ୍ରଥମରୁ ପଞ୍ଚମ ଶ୍ରେଣୀ ତକ ଛୁଆ ଥିବାର ବେଳେ 62 ଜଣ ଛାତ୍ରଛାତ୍ରୀଙ୍କୁ ପାଠ ପଢ଼ାଉଛନ୍ତି 2 ଜଣ ମାଷ୍ଟର ଭଙ୍ଗା ଅବସ୍ଥାରେ ସ୍କୁଲ ଘର ଥିବା ଲାଗି ଭିତରେ ପାଠ ପଢ଼ବାକେ ଡରୁଛନ୍ ବର୍ଷା ଦିନେ ବାରଣ୍ଡାରେ ପାଣି ଭର୍ତ୍ତି ହେବା ଲାଗି ପ୍ରାୟ ଦିନ ସ୍କୁଲ ଛୁଟି ବି ହେଇଯାଏସି ଆଜିକି ଆଜ୍ଞା 10 ବର୍ଷ ହେଇଛି ନା ଆମର କର୍ଲାକଡ଼ ଗାଁର ସ୍କୁଲ କୌଣ ସରକାର ବି ଇ ପର୍ଯ୍ୟନ୍ତ କୌଣସି ସରକାର ଆସୁଛନ୍ ଦେଖି ଆସୁଛନ୍ ଆଉ କିଛି କାମ ଧାମ ବି ସୁବିଧା ନେଇ କର୍ବାର୍ ଆମେ ମୁଚୁ ମିଶ୍ରକେ ବି ଯେନ୍ ଦିବ୍ୟଶଙ୍କର ମିଶ୍ରକେ ବି ଡାକିଥିଲୁ ଆର୍ ଯେତେ ଦରଖାସ୍ତ ପାତି କରୁଛୁ ଅଫିସର ବିଡ଼ିଓ ବିଓ ପତେଇ ବି ଯାଇଥିଲୁ ଇନର୍ କିଛି ଗୁହାରି ନେଇ ଶୁଣବାର୍ ପିଲାମାନେ ଆସୁଛତ୍ ଖାଲି କାଦୁ ଉଡ଼ାନେ ବସିକରି ଯାଉଛତ୍ ଆର୍ କିଛି ମାତ୍ର ଆମେ ବି ମନା କରି ନେଇ ଯାଉରେ ବାବୁ ପଢ଼ି ବୋଲୁଛୁ ମାତ୍ର ଇନେ ବି କିଛି ଆରୁ ପିଲାମାନେ ଆସୁଛତ୍ ଆରୁ ଖେଲିକରି ଆର୍ ପଲଉଛତ୍ ଏନ୍ତା ପିଲାମାନେ ଆସୁଛନ୍ ବର୍ଷା ଦିନେ ଏନ୍ତା ବସୁଛନ୍ ଆର୍ ପଲଉଛନ୍ ସବୁ ବାହାରେ ବାରଣ୍ଡାରେ ସ୍କୁଲ ବି ଭଙ୍ଗା ଅବସ୍ଥାରେ ଅଛେ କେତେବେଳେ ଭାଙ୍ଗି ଯିବା ପିଲାମାନେ ପିଲାମାନଙ୍କଟା ସ୍କୁଲ ନୂଆ ବନୁଛେ ଆଜ୍ଞା ସେ ଠିକାଦାର ଗୋଟେ ବନାଉଥିଲା ଆଜ୍ଞା ସେ ଅଧା ଗୋଟେ କାମ ରଖିଥିଲେ ପଲେଇଦେଲେ ଭଲକି ବନାବାର ନାହିଁ ବୋଲି ଲୋକମାନେ କହୁଛନ୍ ବିଜେଡ଼ି ସରକାର ସମୟରେ ସ୍କୁଲ ବନାବାର ଲାଗି ଆମ ଓଡ଼ିଶା ନବୀନ ଓଡ଼ିଶା ଫଣ୍ଡରୁ 4 ଲକ୍ଷ ଟଙ୍କା ଦିଆଯାଇଥିଲା ଠିକାଦାର ସ୍ଲାବ ପକାଇ ଆରୁ ଧରା ଛୁଆ ନାଇଁ ଦେବାର କାମ ଅଧାରେ ଅଟକିଛି ଆରୁ ବିପଦରେ ଜୀବନକେ ଛାଡ଼ି ଦେଇଛନ୍ ଛାତ୍ରଛାତ୍ରୀ ମାଷ୍ଟର ସୁବର୍ଣ୍ଣପୁର ଭିଡ଼ିଓ ଜର୍ଣ୍ଣାଲିଷ୍ଟ ନିରଞ୍ଜନ ଭୋଇକର ସଙ୍ଗେ ସତ୍ୟବ୍ରତ ପ୍ରଧାନ କଳାହାଣ୍ଡି ଜୁନାଗଡ଼ରୁ କୁମାରମଣି ଦୁର୍ଗାଙ୍କ ରିପୋର୍ଟ ଅର୍ଗସ୍ ନ୍ୟୁଜ୍ ଯଦି ଆପଣଙ୍କୁ ଆମ ଭିଡ଼ିଓଟି ଭଲ ଲାଗିଲା ତେବେ ଆମ ଚ୍ୟାନେଲକୁ ଲାଇକ୍ ଶେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ